ཡ་ཇུ་ལེ་ཞུས་ཏེ་ནང་ཏེ་ནེ་ད་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་མདང་ང་ཏང་རྗེ་བཙུན་སྒྲོལ་མ་ཧ་ལ་སྒྲོལ་མའི་ཏེ་ནེ་ང་ཏང་ད་ཕྱག་འཚལ་21མའི་རྣམ་བཤད་ཞུས་ཏེ་ཧ་ལ། མདང་ང་ཏང་ཤོ་ལོ་ཀ་གཅིག་ཡང་ནེ་ཏེ་ནེ་ཚིག་རྐང་གཅིག་གཅིག་ཞུས་ཏེ་ཨིན། ཀ་བོ་ཏེ་ནེ་ང་ཏང་ཏེ་བོ་ལེ་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ། ཕྱག་འཚལ་སྒྲོལ་མ་མྱུར་མ་དཔའ་མོ་ཨ་ལ་ཏེ་ནེ་སྤྱན་མིག་སྐད་ཅིག་གློག་དང་འདྲ་མ། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་གེ་སར་མཆེ་བ་ལ་ནི་འབྱུང་མ་ཞུ་ཁན་བོ་ཨིན་ན་ལེ། ཏེ་ཡང་ནེ་ཏེ་ནེ་ང་ཏང་ད་གཉིས་པ་དེ་རིང་ཏེ་ནེ་ང་ཏང་སྤྱན་མིག་སྐད་ཅིག་གློག་དང་འདྲ་མ་ཞུ་ཁན་བོ་ད་ང་ཏང་ཞུ་ན་འོ་ད་ཅི་ཨིན་ཀྱག་ཟེར་ན། ཏེ་ནེ་རྗེ་བཙུན་སྒྲོལ་མ་ང་ཏང་ད་ཏེ་ནེ་སྐུ་གསུང་ཐུགས་ཡོན་ཏན་ཕྲིན་ལས་ད་བདེན་པ་ཏེ་བོ་སྐུ་གསུང་ཐུགས་ཡོན་ཏན་ཕྲིན་ལས་ད་ཏེ་ནེ་བསྟོད་པ་མ་མང་པོ་ཞིག་ཡོད་ད་ནོག། འོ་ད་ཏེ་ནང་ནེ་དེ་རིང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ཡོན་ཏན་གཞན་ལ་མེད་པའི་ཏེ་ནེ་ཡོན་ཏན་ཁྱད་པར་ཅན་མ་མང་པོ་ཞིག་ཡོད་ཀ་ནོག། འོ་ད་ཏེ་ཡོན་ཏན་ཁྱད་པར་ཅན་ཡང་ནེ་ད་དེ་རིང་ང་ཏང་ཏེ་ནེ་སྤྱན་ཞུ་ན་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་སྤྱན་ཞུ་ན་ད་ཆེ་རྟགས་མ་ཅོ་ན་ང་ཏང་མིག་ག་ལ་ལེ། ནི་ཞུ་ཁན་བོ་ད་ཨིན་ན་ནི་སྒྲ་ཞུ་ནོག། ད་ང་ཏང་དག་ས་ཅི་ག་ཨིན་ནོག། ད་ཏེ་བོ་ཞུ་དགོས་མེད་ཁན་ཅོས་ད་ང་ཏང་སུམ་རྟགས་ཧ་ལ། ཏེ་ནེ་སྤྱན་ནི་ཞུ་ཅིག་མིག་ག་ལ་ལེ། སྐད་ཅིག་ཞུ་ཅིག་ན་ང་ཏང་དག་ས་སྐད་ཅིག་གི་དོན་དག་པོ་ཏུས་མ་ཏེ་ནེ་ཐུང་ངུན་ཅིག་གི་ང་ཏང་དོན་དག་ཅིག་ཨིན་ནོག། ཀ་བོ་ང་ཏང་ཏེ་ནེ་མཛུ་གུའི་ཀ་ཐག་ཟེར་ར་ཅིག་ན་འོ་ད་སྐད་ཅིག་མ་ཞུ་ཀྱག། ཀ་བོ་ང་ཏང་སེ་ཀེན་ཞུ་ན་འདི་ག་ལ་སེ་ཀེན་ཅིག་ཙོགས་ཤིག། གློག་ཟེར་ན་ཏེ་ནེ་དག་ས་ང་ཏང་ནམ་མཁའ་ཏེ་ནེ་ང་ཏང་ད་ཆར་པ་དང་ཏེ་ཟུག་བཏང་ཟ་ནེ་ཏེ་ནེ་ང་ཏང་སྐམ་ལག་བ་ད་མི་རུ་བ་ལེ། འོ་ཏེ་སྐམ་ལག་ག་ཏེ་ནེ་གློག་ཞུས་ཏེ་ད་ང་ཏང་ཨིན་ཇི་ནང་ཨིང་ལིཤ་ནང་ཐན་ཌར་ཧ་ལ་ཐན་ཌརིང་ཞུས་ཏེ། འོ་ད་འདྲ་མ་ཞུས་ཏེ་བཏང་ཟེར་ཁན་བོ་བཏང་འདྲ་དང་ཏེ་ནེ་འདྲ་མ་ཞུ་ན་ཙོགས་ཏེ་ནེ་མ་ནི་ཏེ་ནེ་ང་ཏང་ད་ཁོང་ཡུམ་སྐྱོད་པ་སང་ཏེ་བོ་མ་མོལ་ཏེ་ཧ་ལ་ལེ། ཏེ་ད་སྤྱན་ནི་སྐད་ཅིག་གློག་དང་འདྲ་མ་ཞུ་ཅེས་དོན་དག་པོ་ཅི་ཨིན་ཀྱག་ཟེར་ན། འོ་ད་སྐད་ཅིག་གིས་ཟེར་ཏེ་ཧ་ལ་ང་ཏང་མ་ཏེ་མ་ནེ་ཏུས་མ་ཉུང་ཉུང་ཅིག་གི་ཏེ་ནེ་ང་ཏང་ཕྱོགས་ཚང་མ་ལ་ཏེ་ནེ་མ་གསལ་པོ་ཅོ་ཁན་ནི་གློག་ཧ་ཟེར་ནོག། ད་ང་ཏང་སྐམ་ལག་ཅིག་ལྷོག་ལྷོག་བ་ར་ཅིག་ན་ཕྱོགས་ཚང་མ་མ་ནེ་ཙ་པིག་ཞིག་ཕི་ཡ་སེ་ཀེན་ཅིག་ཕི་ཡ་ལྷག་ལྷག་ཅོ་ཅིག་ན་ཧ་ལ་ལེ། ད་ཏེ་མ་ནེ་མུན་དིག་ཅིག་ཨིན་ན་ང་ཏང་ས་རྡོ་རི་རབ་པོ་ཚང་མ་མ་ནེ་གསལ་པོ་ཅོས་ཏེ་ལྷོག་ཅོ་ང་ཏང་མཐོང་བ་མི་རུ་ལེ། ཏེ་བོ་མང་པོ་ལུས་ས་མི་རུ་བ་ལེ། མ་ནེ་ཁོ་རང་ང་ཏང་ཞུ་ན་མ་ནེ་སྐར་མ་1་ད་མང་པོ་རང་མ་ནེ་ང་ཏེ་ན་སེ་ཀེན་མ་ནེ་ཁོ་རང་སྐད་ཅིག་ཙོགས་ཤིག་མ་ནེ་ང་ཏང་ལུས་ས་མེད་ཀྱག། འོ་ཏེ་ནང་བཞིན་ཅིག་ཧ་ལ་ལེ། ཏེ་ནེ་གློག་གི་གར་ཞུས་ཏེ་ད་ང་ཏང་ཨི་ཟུག་ཞུ་ན་གློག་གི་གར་ཟེར་ན་གར་ཟེར་ན་ད་རྩེས་ལ་ཞུ་བ་ནོག། འོ་ད་རྩེས་གློག་གི་གར་ཞུ་ཅེས་པོ་ཁྱུག་ཁྱུག་ཅོ་ཅེས་ཧ་ལ་ལེ། ཏེ་ནེ་འོ་ཏེ་གློག་གི་གར་ནང་བཞིན་ཅིག་ཏེ་ནེ་གློག་གི་རྩེས་སྐམ་ལག་གི་རྩེས་ནང་བཞིན་ཅིག་མོལ་ཏེ་བ་ནོག། འོ་ད་ཏེ་དང་ནང་བཞིན་ཅིག་ཏེ་ནེ་ཨིན་པ་སང་འོ་ད་ཨིན་ཏེ་ཅི་ཡོད་ཀྱག་ཟེར་ན་འོ་ད་ཕྱོགས་ཐམས་ཅད་ང་ཏང་གསལ་པོ་མཛད་ད་ནོག་མོལ་ཏེ་ནོག། འོ་ཏེ་ནང་བཞིན་ཅིག་རྗེ་བཙུན་སྒྲོལ་མའི་ཏེ་ནེ་ཡེ་ཤེས་ཀྱི་སྤྱན་གྱིས་ཧ་ལ་ལེ། ཏེ་ནེ་ཁོང་ནི་བདེན་པའི་ད་ཡེ་ཤེས་ཀྱི་སྤྱན་ཞུ་ན་ད་ཝིས་ཌམ་ཨའིས་མོལ་ལ་ནོག་ད་ལེ། ཡེ་ཤེས་སི་སྤྱན་ནི་ཏེ་ནེ་ང་ཏང་ཤེས་དགོས་ཤེས་སི་ཆོས་ཙམ་ཞིག་ཡོད་ན་ཆོས་སི་ཚུལ་པོ་ཚང་མ་ཧ་ལ་ང་ཏང་ཆོས་ལ་ང་ཏང་འཇིག་རྟེན་ནི་ཆོས་དང་ད་ཏེ་ནེ་ང་ཏང་དམ་པའི་ཆོས་དང་ཏེ་ཟུག་མང་པོ་ཞིག་ཀྱག། ཏེ་ནང་ནེ་ད་མང་ཆེ་བ་ཡོད་ཏེ་ནེ་ང་ཏང་ཤེས་བྱའི་ཆོས་ཞུ་བ་ཅིག་ནང་ཏེ་ནེ་དམ་པའི་ཆོས་སི་ཚུལ་པོ་ཚང་མ་མ་ལུས་ས་ཅིག་ཡང་ཏེ་ནེ་མ་ལུས་ས་སྐད་ཅིག་གིས་མ་ནེ་ཁོ་རང་སེ་ཀེན་ཅིག་གིས་ཏུས་མ་ཉུང་ཅིག་ཨིན་ན་ཏེ་ནེ་ཆགས་ཐོགས་མེད་པ་མོལ་ཏེ་ལེ། ཆགས་ཐོགས་ཟེར་ན་ཐུག་ཅེས་དང་རེག་ཅེས་མེད་པ། ང་ཏང་ཐོགས་པ་མ་ནེ་མེད་པ་མོལ་ལ་མི་རུ་བ་ལེ། ཐོགས་མེད་ལ། ཆགས་ཐོགས་ཟེར་ན་ང་ཏང་ཐུག་ཅེས་དང་ཏེ་བོ་མེད་པ། ཏེ་ནེ་མངོན་སུམ་མ་ས་ལེ་པ་ཏེ་ཚང་མ་སུའི་གཟིགས་སེ་ཀྱག་ཟེར་ན་ཏེ་ནེ་རྗེ་བཙུན་སྒྲོལ་མའི་ཡེ་ཤེས་ཀྱི་སྤྱན་ནི་གཟིགས་ཏེ་ཧ་ལ་ལེ། ཏེ་ནེ་ཏེ་ན་ནོ་ནང་བཞིན་ཅིག་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་འོ་ཏེ་ཤེས་བྱ་མཐའ་དག་ཞུ་ནོག་ཧ་ལ། ད་མཁྱེན་དགོས་ཤེས་སི་ཏེ་ནེ་ཙམ་ཞིག་གི་ཏེ་ནེ་ཆོས་ཡོད་ཡ་མཁྱེན་པ་ཡོད། འོ་ཏེ་མཁྱེན་པ་ཚང་མའི་གཟིགས་ཏེ་ད་ཏེ་བོ་ནི་ཁོང་ནི་སྤྱན་ཞུ་ནོག། ད་འོ་ཏེ་གཟིགས་ཤེས་སི་སྤྱན་མོལ་ཏེ་ནོག་ད་ལེ། སྤྱན་ཟེར་ན་ང་ཏང་མིག་ག་ལ། ཏེ་སྤྱན་པའང་ང་ཏང་སེམས་ཅན་གཅིག་ག་མེན་གཉིས་ལ་མེན་གསུམ་མ་མེན་ཙམ་ཞིག་གི་འཛམ་བུ་གླིང་ངི་ནང་སེམས་ཅན་གྲངས་ལས་འདས་པའི་སེམས་ཅན་ཧ་ལ་ལེ། ཏེ་ནེ་ཏེ་གུན་ནི་ཏེ་ནེ་ཐུགས་རྗེ་དང་ཏེ་ཕི་ཡ་གཟིགས་ཤེས་དང་ཏེ་མ་ཚད་འོ་ཏེ་ཤེས་བྱའི་ཆོས་པོའང་གཅིག་མེན་གཉིས་མེན་ཚང་མ་ལེ་མ་ནེ་པད་ཁོ་རང་ང་ཏང་ཨི་འཛམ་བུ་གླིང་ཞུ་ན་འདྲ་ཨི་འཁོར་བ་གང་པོ་ཧ་ལ་ལེ། འཁོར་བའི་ནང་ནེ་ཏེ་ནེ་མ་ནེ་མི་མཁྱེན་ཅེས་སི་ཏེ་ནེ་ང་ཏང་ཚང་མ་མི་ཤེས་ཤེས་སི་ཏེ་ནེ་རྗེ་བཙུན་སྒྲོལ་མ་ཏེ་ཏེ་ནེ་ང་ཏང་མཁྱེན་པ་ཚང་མ་ཏེ་ནེ་ཡོན་ཏན་ཚང་མ་ མཁྱེན་པ་སང་འོ་དེ་བོའི་མཁྱེན་པའི་ཡེ་ཤེས་ཞུས་ཏེ་ཧ་ལ་ལེ། དེ་ཡེ་ཤེས་པའི་ཧ་ལ་ལེ། དེ་ནི་ཡེ་ཤེས་ཞུ་ན་ང་ཏང་ཅི་ཞུ་ནོག་ཟེར་ན་ད་ང་ཏང་ཨི་ཟུག་ག་ཞུ་ན་ང་ཏང་མཁྱེན་པ་ཞུ་ན་ཐུགས་ལ་ཧ་གོ་ཅེས་ལ་ཞུ་ཨ་ནོག་ད། ཧ་གོ་ཅེས་སི་དེ་ཡེ་ཤེས་པའི་འོ་ད་དེ་བོའི་ནོ་ལེཇ་པའི་དེ་བོའི་ཝིས་ཌམ་པའི་ཧ་ལ་ཨིང་ལིཤ་མ་ཞུ། འོ་ད་དེ་བོའི་བཞག་སྟེ་དེ་ནི་དེ་དང་དེ་བོ་སྟན་ན་མཛད་དེ་ནོག་མོལ་ཏེ་ནོག། དག་ས་ང་ཏང་སྤྱན་ནི་ཧ་ལ་སྐད་ཅིག་གློག་དང་འདྲ་མ་ཞིག་ཅེས་སི་དོན་དག་པོ་ད། དེ་དང་མཉམ་པོ་དེ་ནི་ཐུགས་མི་རྗེ་བཙུན་སྒྲོལ་མའི་དེ་ནི་ཐུགས་ཟེར་ནོག་པ། ད་ཁོང་ནི་དེ་ནི་ཐུགས་དགོངས་ཐུགས་པོ་ཧ་ལ་ལེ་དམིགས་པ་མེད་དེ་སྙིང་རྗེ་ཆེན་པོ། འོ་ད་བདེན་པ་ཁོང་ནི་ན་ཨི་ཙམ་དེ་ནི་སྙིང་རྗེ་ཆེན་པོ་ཡོད་ཀྱག། འོ་དེ་སྙིང་རྗེ་ཆེན་པོའི་གློག་དང་ཙོགས་ཡིན་མོལ་ཏེ། ད་སྙིང་རྗེ་ཆེན་པོའི་གློག་ཟེར་ན་ང་ཏང་སེམས་ཅན་ལ་སྙིང་རྗེ་པད་མགྱོགས་པ་ཧ་ལ་ལེ། མ་ནེ་ཨེག་དམ་ཅེས་ང་ཏང་མ་སི་ཀེན་ཅིག་ཡིན་ན་དེ་ནི་སྙིང་རྗེ་ཆེན་པོ། དེ་ནི་ཁོང་ནི་སྙིང་རྗེ་ཆེན་པོའི་ངང་ནས་སྙིང་རྗེ་ཆེན་པོའི་གློག་དང་ཙོགས་ལ་དེ་ནི་ང་ཏང་མ་མགྱོགས་པའི་དོན་དག་མོལ་ཏེ་ནོག་ལ། ད་གློག་དང་འདྲ་བ་ཞུ་ན་དེ་ནི་མ་ནི་མགྱོགས་པ་དེ་ནི་སེམས་ཅན་ནི་དོན་ཚང་མ་མཛད་ཅེས་མཛད་ཅེས་སི་དེ་ནི། དཔེར་ན་ཨ་མ་ཞིག་ག་དེ་ནི་ཕྲུ་གུ་ཙམ་ཞིག་བརྩེ་བ་ཡོད་དེ་ནང་བཞིན་ཅིག་དེ་ནི་རྗེ་བཙུན་འཕགས་མ་སྒྲོལ་མ་ང་ཏང་སེམས་ཅན་ཚང་མ་ལ་ཙམ་ཞིག་གི་བརྩེ་བ་ཡོད། དེ་བརྩེ་བའང་དུས་མ་འགོར་མ་འགོར་ར་པད་དུས་མགྱོགས་པ་ཞིག་ཡིན་ན་མ་ནི་མྱུར་མ་མ་ནི་འོ་དེ་མགྱོགས་པ་ཞིག་ཡིན་ན་ཧ་ལ་ལེ་ཐུགས་རྗེ་དང་དེ་ནི་ཨི་སེམས་ཅན་ཚང་མ་འཁོར་བའི་སྡུག་བསྔལ་ཡང་ནི་འགོར་མ་བཅུག་ག་བོར་ན་ང་ཏང་འགོར་ན་ཀ་ཏོ་ཅི་ཡོད་ཀྱག་ཟེར་ན་པད་སེམས་ཅན་སྡུག་བསྔལ་ལས་མནར་ན་མ་ང་ཏང་ནགས་བར་དོ་མཐོང་བཞུགས་ཤོག་ག། དེ་ནི་ང་ཏང་སྡུག་བསྔལ་མང་ཡོང་ཆོག་ག། འོ་ད་སེམས་ཅན་ཚང་མ་འཁོར་བའི་སྡུག་བསྔལ་ཡང་ནི་འོ་ད་མགྱོགས་པ་ཧ་ལ་ལེ་པད་མགྱོགས་པའང་དེ་ནི་ཐུགས་རྗེ་ཐུགས་བརྩེ་བ་ཆེན་པོའི་སྒོ་ནས་པད་ཕིང་ཡང་མཛད་ཅེས་ཧ་ལ་ལེ། ཕིང་ཡང་མཛད་ཅེས་དང་དེ་བོའི་ཕྲིན་ལས་འོ་དེ་བོའི་དེ་ནི་ང་ཏང་སེམས་ཅན་ཚང་མ་འཁོར་བའི་སྡུག་བསྔལ་ལས་ཚུར་ཡང་ནས་དེ་ནི་སྒྲོལ་བཅུག་ག་མཛད་ཅེས་སི་ང་ཏང་དེ་ནི་མཛད་པའི་མཛད་པ་ཕྲིན་ལས་ལ་དེ་ནི་དག་ས་ཨི་འཛམ་བུ་གླིང་ཡ་ཨི་འཁོར་བའི་དེ་ནི་འགྲོ་བ་ཀུན་འཇིགས་པ་ཚང་མ་ཡང་ནས་སྐྱོབས་ཏེ། དེ་མ་ཚད་དེ་ནི་བདུད་ཀྱི་དཔུང་། ད་བདུད་ཀྱི་དཔུང་ཟེར་ན་དེ་ནི་ང་ཏང་དག་ས་ཉོན་མོངས་པ་ཉོན་མོངས་པའི་བདུད། དེ་ནི་ང་ཏང་འདོད་ཆགས་ཀྱི་བདུད། ཞེ་སྡང་གི་བདུད། ང་རྒྱལ་གྱི་བདུད། ཕྲག་དོག་གི་བདུད་ཟེར་ཏེ་དེ་བདུད་ཚང་མ་དེ་ནི་དཔུང་གི་ཆོས་དོན་དག་པོ་མང་པོའི་དོན་དག་ནོག་ལེ། བདུད་དེ་དེ་ནི་དེ་མ་ནི་བདུད་མ་མང་པོ་ཀུན། ད་ང་ཏང་ཞུ་ན་ད་བདུད་ད་ཁོ་ཕི་ལོག་གི་ང་ཏང་མི་མ་ཡིན་པ་དེ་ནི་པ་གཟུགས་མེད་ཀྱི་དེ་ཟུག་ཨང་ང་ཏང་གནོད་སྐྱེལ་མཁན་ཙོགས་རེ་ཡོང་བ་ཀྱག་པ། ད་དེ་སང་གཙོ་བོ་ཡིན་ནའང་དེ་ནི་དག་ས་ང་ཏང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་མ་ཨ་སི་ལི་བདུད་པོ་ཡིན་ཀྱག། འོ་དེ་བདུད་པོ་ཚང་མ་ལུས་མ་བཅུག་ག་དེ་ནི་རྗེ་བཙུན་སྒྲོལ་མས་དེ་ནི་འཇོམས་བཅུག་ག་མཛད་མཁན་ཧ་ལ་ལེ། དེ་འཇོམས་བཅུག་ག་མཛད་མཁན་ནི་དེ་ནི་དཔའ་བོ་ནང་བཞིན་ཅིག། ང་ཏང་དཔའ་བོ་ཟེར་ན་པ་དེ་ཅི་ག་ཞུ་ཆེ་མེད་ན་ད་མ་ནི་ཨི་ཟུག་ག་ཟེར་ན་དཔའ་བ་ཟེར་ཆེ་དོན་དག་པོ་ང་ཏང་སྙིང་སྟོབས་ཟེར་ཙོགས་ཤིག་ཞུ་ནོག་ཧ་ལ། དཔའ་བ་ང་ཏང་ཀ་རེ་ཇེས་ཟེར་ཆེ་མེད་ན་བྲེ་ཝ་རི་ཀ་རེ་ཇེས་མ་ནི་ཀ་རེ་ཇ་མ་ནི་མ་ཁོ་ན་ཀ་རེ་ཇ་དྲག་པོ་འདུག་མོལ་ཏེ། དེ་ནི་བྲེ་ཝ་རི་ཞུ་ཙོགས་པོ་དེ་ནུས་པ་དང་ང་ཏང་ཕོག་ཅེས་སི་དོན་དག་ནོག་པ། དེ་ཚང་མ་དེ་ནི་སྙིང་སྟོབས་པའི་དེ་ནི་པ་སྙིང་སྟོབས་པའི་ཁོང་ནི་སྙིང་སྟོབས་པོ་དེ་ནི་པ་འཕེལ་ཅེས་སི་དེ་ནི་འཕེལ་ཆ་ཆེན་མོ་ནང་མ་བརྟན་པོ་ཡོད་མཁན་པའི་དེ་ནི་འོ་དེ་བོའི་བཞག་སྟེ་དཔའ་བོའི་དེ་ནི་ང་ཏང་སྐྱོབ་པའི་ནུས་པ་དང་མཐུ་དང་དེའོ་དེ་ནི་སྟན་ན་མཛད་དེ་ནོག་མོལ་ཏེ་ནོག། དག་ས་ང་ཏང་སྤྱན་ནི་སྐད་ཅིག་གློག་དང་འདྲ་མ་ཞུ་ཅེས་སི་དོན་དག་དང་ཧ་ལ་ལེ། ད་དེའི་སྟེང་ནས་དེ་ནི་འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱིས་བཞུགས་མཁན་ནི་དོན་དག་པོ་ཡིན་ཀྱག། འོ་ད་དེ་ལྟ་བུའི་ཡོན་ཏན་བསམ་གྱིས་མི་ཁྱབ་པ་བའི་དེ་ནི་ལྷ་མོ་དག་ས་རྗེ་བཙུན་སྒྲོལ་མ་འདི་དཔེར་ན་ས་འོག་ས་སྟེང་ས་བླ་ཞུ་ནོག། ད་ཡི་བ་ང་ཏང་འཇིག་རྟེན་གསུམ་ཟེར་ཏེ་འདོད་ཁམས་གཟུགས་ཁམས་གཟུགས་མེད་ཁམས་མང་ཞུ་ཀྱག་ཧ་ལ་ལེ། འོ་ད་འོ་ས་འོག་ས་སྟེང་ས་བླ་འོ་དེ་ལྷ་མོ་ཁོང་དེ་ནི་འཇིག་རྟེན་གསུམ་གྱི་མགོན་སྐྱབས་དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་ག་ཞུ་ནོག། འཕགས་པ་སྤྱན་རས་གཟིགས་ཡ་དེ་ནི་ཨ་བ་ལོ་ཀི་ཏེ་ཤྭ་རི་ཁོང་ནི་ཞལ་ལི་དཀྱིལ་འཁོར་ཞུ་ན་ད་ཞལ་གདོང་ནི་ཧ་ལ་ལེ། ཞལ་ནི་དེ་ནི་སྤྱན་ཆབ། སྤྱན་ཆབ་ཡང་ནི་དེ་ནི་ཆུ་སྐྱེས་མེན་ཏོག་ཞུ་ནོག་ད་ལེ། ཆུ་སྐྱེས་པདྨ་ལོ་ཊས་ཕ་ལ་ཝར་ཧ་ལ་ལེ། དེ་ནི་པདྨའི་གེ་སར། གེ་སར་ཟེར་ན་ད་ང་ཏང་ད་མེན་ཏོག་གི་ནང་ཁུག་པོ་ནི་དེ་ཟེ་འབྲུ་ཙོགས་ཡོང་ཅན་པ་ལེ། ཟེ་འབྲུ་ཀ་བ་ཨེན་ཐར་ཟེར་མི་ལ་ཨིང་ལིཤ་ན་ཨེན་ཐར། འོ་དེ་དེ་ནི་འོ་དེ་ཟེ་འབྲུ་ཁ་པེ་མཁན་པའི་ནང་ནས་དེ་ནི་ང་ཏང་འཁྲུངས་པའི་ལོ་རྒྱུས། རྗེ་བཙུན་སྒྲོལ་མ་འོ་ཟུག་ག་འཁྲུངས་པའི་ལོ་རྒྱུས་དང་ལྡན་ཏེ་ཡོད་པ་སང་དེ་བ་ལྡན་མ་ཟེར་ཏེ། དེ་ནི་ཁོང་ལྡན་མཁན་པ་དེ་ནི་སྒོ་གསུམ་གུས་པ། ང་ཏང་ལུས་ཀྱི་སྒོ་ནས་ངག་གི་སྒོ་ནས་ཡིད་ཀྱི་སྒོ་ནས་ body, mind and speech ཞུས་ཏེ་ཧ་ལ་ལེ། དེ་ནི་ང་ཏང་དག་ས་ང་ཏང་རུ་པ་ཀ་ཡ་ཨ་ལ་རུ་པོ་ཀ་ཡ་ཝ་ཀ་ཅིཏྟ་ཟེར་ཏེ་འོ་དེ་ཚང་ཀའི་སྒོ་ནས་ཟེར་ནོག་ལེ། ང་ཏང་ འོ་ཏེ་སྒོ་ནེ་ཡ་ནི་ལུས་ངག་ཡིད་གསུམ་གྱི་སྒོ་ནེ་ཏེ་ནེ་ཅི་ཨིན་ནོག་ཟེར་ན་ཉེ་རང་ང་ཏེ་ནེ་འདུད་དེ་མོལ་ཏེ་ཉེ་རང་ང་ཏེ་ནེ་སྐྱབས་སུ་མཆི་མོལ་ཏེ། ད་དཔེར་ན་ང་ཏང་དག་ས་སློབ་དཔོན་ཅནྡྲ་གོ་མིའི་གསུང་ངི་ནང་བསྟོད་པ་མེན་ཏོག་ཕྲེང་བ་ཞུ་ཁན་ཅིག་ཡོད་ཀྱག། ཏེ་ནང་ཅི་ཡོད་ཀྱག་ཟེར་ན། ཕྱག་འཚལ་འགྲོ་བའི་སྐྱབས་མཆོག་སྒྲོལ་མ་མོལ་ཏེ། འོ་ཕྱག་འཚལ་འགྲོ་བ་ཚང་མ་སྐྱབས་པ་མཛད་ཁན་ནི་མཆོག་ཏུ་གྱུར་པའི་སྒྲོལ་མ། བུད་མེད་གཟུགས་ཀྱིས་འགྲོ་བ་འདུལ་མཛད་ཟེར་ཏེ་ནི་ང་ཏང་བུད་མེད་སྐུ་གཟུགས་སི་ནང་ཕེབས་པ་མཛད་དེ་འགྲོ་བ་ཚང་མ་འདུལ་བཅུག་ག་མཛད་ཁན་དཔལ་ལྡན་འཇིག་རྟེན་དབང་ཕྱུག་སྲས་མོ། འོ་དཔལ་ལྡན་འཇིག་རྟེན་དབང་ཕྱུག་ཞུ་ན་ཅི་དཔལ་དང་ལྡན་ཁན་གཟི་བརྗིད་དང་ལྡན་ཁན་ཏེ་ནི་ང་ཏང་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཞུ་ནོག། སྤྱན་རས་གཟིགས་ཀྱི་སྲས་མོ། ཏེ་ནེ་འཕགས་པའི་སྤྱན་ཆབ་ལས་ནི་འཁྲུངས་ཞུ་སྟེ་ཏེ་ནེ་འཕགས་པའི་སྤྱན་རས་གཟིགས་ཀྱི་ཏེ་ནེ་སྤྱན་ཆབ་ཟེར་ན་ང་ཏང་མཆི་མ་ནེ་ཏེ་ནེ་འཁྲུངས་ས་མཛད་ཁན་ཨིན་ནོག་མོལ་ཏེ་ཏེ་ཟུག་གསུངས་ཅེས་ཡོད་ཀྱག་ལ། ད་འི་བོའི་ནང་ཏེ་ནེ་དག་ས་ང་ཏང་ལོ་ཆེན་ནམ་མཁའ་བཟང་པོ་ཞུ་ནོག་པ། དག་ས་པཎྜི་ཏ་ཨ་ཀཱ་ཤ་བྷ་དྲ་ལ་ཁོང་ངི་ཏེ་ནེ་ཚིག་རྐང་ཏེ་གསུམ་པ་བོའི་ནང་ད་རེ་མེད་ད་འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་རྗེས་བསྐན་པ། ད་ཡང་ཨིན་ན་ལོ་རྒྱུས་སི་དབང་ང་ཆ་ན་ལོ་རྒྱུས་ཏེ་ནེ་མདོར་བསྡུས་ཤིག་ཡོད་ཀྱག། དཔེར་ན་འཕགས་པ་སྤྱན་རས་གཟིགས་དབང་ཕྱུག་སྔོན་ཏེ་ནེ་ང་ཏང་ཀ་ཟུག་ཁོང་ནེ་ཐུགས་བསྐྱེད་ད་མཛད་ཁན་ནང་བཞིན་ཅིག་ཀ་བོ་ཏེ་ནེ་ང་ཏང་དག་ས་ཕྱོགས་བཅུ་ནེ་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཏེ་ནེ་མ་ནེ་ཚང་མས་ཏེ་ནེ་གང་ལ་གང་འདུལ་ལས་ཏེ་ནེ་སྤྲུལ་པའི་ང་ཏང་སྤྲུལ་པ་བསམ་གྱིས་མི་ཁྱབ་པའི་ཏེ་ནེ་མ་ངན་པ་ནེ་སྤྲུལ་ལ་མཛད་དེ་ཏེ་ནེ་སྐལ་པ་ད་དག་ས་ང་ཏང་འཕགས་པ་སྤྱན་རས་གཟིགས་དབང་ཕྱུག་འང་ཏེ་ནེ་སངས་རྒྱས་མང་པོ་ཞིག་མདུན་ལ་ཐུགས་མེད་སངས་རྒྱས་སི་ཏེ་ནེ་ཐུགས་བསྐྱེད་དེ་དུས་ལ་འོ་ཏེ་སངས་རྒྱས་ཀུན་ནི་སྐུ་མདུན་ནེ་ཐུགས་བསྐྱེད་དེ་དུས་ལ་དུ་མ་ནེ་ད་ང་ཏང་ཊའིམ་མང་པོ་ཞིག་སྤེ་ར་ཡིན་ནོག། སྐལ་པ་དཔག་ཏུ་མེད་པའི་ཏེ་ནེ་སྔོན་ལ་ཏེ་ནེ་འི་འགྲོ་བ་རིགས་དྲུག་ཚང་མ་ཧ་ལ་ལེ། འི་འགྲོ་བ་རིགས་དྲུག་ང་ཏང་ཙམ་ཞིག་འཁོར་བའི་ནང་ང་ལྷ་མི་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་ཏེ་ན་མི་ཚང་ཀ་ནི་འགྲོ་བ་ང་ཏང་སེམས་ཅན་ཅིག་མ་ནེ་མེད་ཀྱག། ཏེ་ཚང་མ་ཏེ་ནེ་ཐར་བཅུག་གེ་མཛད། དཔེར་ན་སངས་རྒྱས་སི་གོ་འཕང་ང་ཏེ་ནེ་པད་ཁྱེར་ཨིན་བསམ་ཀ་ནེ་ཐུགས་སེ་ན་མ་ཏེ་ནེ་ཕྲིན་ལས་ཏེ་ནེ་པད་ཁོང་ནེ་ན་ཕྲིན་ལས་དང་ཏེ་ཟུག་ཐུགས་སྨོན་མ་རྒྱས་པ་ཞིག་ཡོད་ཀྱག་པ། ཡོད་དེ་ཅིག་ན་ཏེ་ཁོང་ནེ་མཛད་དེ་ཀྱག་མ་ལུག་ག་ལེ། འཕགས་པའི་ཁོང་ལ་འཕགས་པའི་ཐུགས་དགོངས་ལ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་དགོངས་པ། ཏེ་ནེ་ཏེ་ཐུགས་ད་ཅི་ནང་ཏེ་པད་སེམས་ཅན་ནི་འགྲོ་དོན་མཛད་ཅེས་ལ་ཁོང་ནེ་ཐུགས་ཀ་ན་ཞུམ་པ་མེད་པ་ངལ་ཤེས་མེད་པ་ཏེ་མཛད་དེ་མཛད་དེ་ཡོད་དེ་དུས་ཤིག་ག་ཏེ་ནེ་ད་ཁོང་ནེ་ཏེ་མོལ་ཀྱག་ག་ལ། འོ་ད་ངས་མ་ནེ་སེམས་ཅན་མང་པོ་ཞིག་གི་འཁོར་བའི་ནང་ནེ་ད་འཁོར་བའི་ནང་ནེ་ཏེ་ནེ་སངས་རྒྱས་ཀྱི་གོ་འཕང་འདྲེན་བཅུག་ཅེས་སི་ངས་ཅིག་ག་མང་པོ་མཛད་པིན། ད་རང་འི་འཁོར་བའི་ནང་སེམས་ཅན་མ་ནེ་མེད་འགྲོ་མ་ནེ་སྟོང་པ་ཆ་ཅེས་ཡོད་བསམ་སྟེ་ཏེ་ནེ་ཐུགས་ཀྱི་དགོངས་པའི་འཕགས་པ་སྤྱན་རས་གཟིགས་ཀྱི་ཡེ་ཤེས་སི་སྤྱན་ནི་འི་རིགས་དྲུག་གི་སེམས་ཅན་ཚང་མ་གཟིགས་ཀྱག་ག་ལ་ལེ། ད་གཟིགས་ས་ཅིག་ནང་ཏེ་ནེ་སེམས་ཅན་ནི་ཁམས་ཞུ་ནོག། ད་ང་ཏང་འཁོར་བ་ཡིན་ནོག་ག་ལ། སེམས་ཅན་ནི་ཁམས་ཟེར་ན་ནི་ཏེ་ནེ་ཙ་པིག་ཤིག་ཡང་ཉུང་མ་ཆ། ཏེ་མ་ཚད་ནི་ད་རུང་ཡོང་ཅེས་ཅན་ནི་སེམས་ཅན་ཚང་མ་མང་ང་ཏེ་ནེ་ཉོན་མོངས་པ་མང་ང་སོང་སྟེ། ཏེ་ནེ་པད་ཁོ་རང་སྡུག་བསྔལ་འི་སང་སྐྲག་ག་ཏེ་ནེ་སྡུག་བསྔལ་ཡོང་ཅེས་ཏེ་ནེ་ཐུགས་ལ་པད་ཐུགས་ལ་གཟིགས་ས་མཛད་ཀྱག་པ། ཏེ་ནེ་ཐུགས་ལ་དགོངས་ཏེ་ཏེ་སྤྱན་གྱིས་གཟིགས་ས་ཅིག་ནང་པད་ཐུགས་མ་ཧྲན་ཏེ་ཏེ་ནེ་ཕམ་ཀྱག་མོལ་འདུག་ག། ད་ང་ཏང་ཟེར་ན་ཡིད་མུག་ཤེས་ཟེར་མི་ར། ཡིད་མུག་སྟེ་ཏེ་ནེ་ང་ཏང་ཅི་མཛད་ཀྱག་ཟེར་ན་པད་བཤུམ་ས་མཛད་དོག་ལེ། ཏེ་ནེ་བཤུམ་ས་མཛད་ད་ཅིག་ནང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྤྱན་ཆབ་མཆི་མའི་ཀ་ནེ་ཏེ་ནེ་ང་ཏང་མཆི་མ་བ་ཏེ་ནེ་བདུད་རྩི་རྫིང་བུ་ཅིག་གྱུར་ཏོག་ལེ། བདུད་རྩི་རྫིང་བུ་ཟེར་ན་ད་བདུད་རྩི་ཟེར་ན་ང་ཏང་འཆི་བ་མེད་པ་བདུད་རྩིའི་ཀ་བ་ཏེ་ནེ་ང་ཏང་ཨིམ་བྲོ་ཤི་ཡ་ཟེར་ཏེ་ཧ་ལ་ལེ། ཏེ་ནེ་ཨམ་རིད་ཞུ་ནོག་ད་ས་ང་ཏང་སཾསྐྲྀཏ་ཨམ་རིད། ཏེ་ནེ་འོ་ཏེ་ཙོགས་སེ་ཨམ་རིད་དེ་རྫིང་བུ་ཞིག་གྱུར་པ་སང་ཏེ་ནང་ཏེ་ནེ་པདྨའི་འདབ་མ་ཏེ་ནེ་མེན་ཏོག་ལོ་ཊས་ཕ་ལ་ཝར་ཏེ་ནེ་འདབ་མ་ཞུ་ན་ད་མེན་ཏོག་ག་ཏེ་ཀིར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 ་པོ་ཅན་ཏེ་ནེ་ཙམ་ལེ་21ཡོད་ཁན་ཅིག་འཁྲུངས་ཏོག་ག་ལེ། ཏེ་མེན་ཏོག་ཏེ་ནེ་འདབ་མ་21པོ་ལ་ཏེ་ནེ་སྒྲོལ་མ་21བྱུང་པིན་མོལ་འདུག་ག། ཏེ་ནེ་སྒྲོལ་མ་21གི་ཏེ་གསུང་ང་མཛད་ཀྱག། ད་རིགས་ཀྱི་བུ་མོལ་ཏེ་ཧ་ལ་ལེ། སུའ་མོལ་ཏེ་ནོག་ཟེར་ན་ད་དག་ས་ང་ཏང་འཕགས་པ་སྤྱན་རས་གཟིགས་ཀ་མོལ་ཏེ་ནོག། འོ་ད་སངས་རྒྱས་ཐམས་ཅད་ཀྱི་རིགས་ཀྱི་བུ། ཏེ་ནེ་སྡུག་བསྔལ་ཉེ་རང་མཛད་མི་དགོས། ང་ཞ་ཚང་མ་ང་ཞ་21པོ་ཏེ་ནེ་སེམས་ཅན་ནི་འགྲོ་དོན་ཅོ་ཅེས་སི་ཕི་ཡ་འཕགས་པ་ཉེ་རང་ང་ཏེ་ནེ་ཕྲིན་ལས་སྒྲུབ་ཅེས་ཉེ་རང་ང་ཕྲིན་ལས་སྒྲུབ་ཨིན་མོལ་ཏེ། འོ་ལེ་ཏེ་ནེ་སེམས་ཅན་ཚང་མ་འཇིགས་པ་ཆེན་པོ་བརྒྱད་ཡ་16ནེ་ཏེ་ནེ་འི་འཁོར་བའི་ཏེ་ནེ་འཇིགས་པ་ཆེན་པོ་ནེ་ང་ཏེ་ནེ་སྒྲོལ་བཅུག་ཨིན་མོལ་ཏེ། ཏེ་ནེ་བདེན་པ་ད་ཅི་ཟེར་ཏོག་ཟེར་ན་ཏེ་བོའི་བཞག་སྟེ་ཏེ་ནེ་ང་ཞའི་ཏེ་ནེ་མིང་ད་སྒྲོལ་མ་གུན་ནི་ཏེ་ནེ་མིང་ཏེ་ནེ་ང་ཏང་ནམ་ས་ནང་མིང་ང་ཏང་ཁུར་ར་ན་ཡིད་ཙོགས་ལ་ཏེ་ནེ་ཡིད་ལ་སེམས་མི་ནང་ང་ཅོ་ན་ཏེ་ནེ་སེམས་ཅན་ཚང་མ་ཏེ་ནེ་བླ་ན་མེད་པ་བྱང་ཆུབ་ཀྱི་སངས་རྒྱས་ཀྱི་གོ་འཕང་ཏེ་ནེ་བཀོད་དེ་ཨིན་མོལ་ཏེ་ཧ་ལ་ལེ་མ་དམ་བཅའ་མཛད་ཏོག་ག། ཏེ་སྒྲོལ་མ་21པོ་འོ་ད་ཏེ་ནེ་ཏེ་ན་ཏེ་ནེ་ཁོ་སྒྲོལ་མ་ང་ཏང་ད་དག་ས་ བདེན་པའི་ད་དུས་གསུམ་གྱི་ཏེ་ནེ་རྒྱལ་བ་སྲས་དང་བཅས་པ་ཞུ་ནོག། ད་འདས་མ་འོངས་ད་ལྟའི་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ནང་གི་ཏེ་ནེ་ཐུགས་རྗེ་ང་ལ་ཐུགས་རྗེ་ཀའིན་ནེས་ཏེ་ནེ་ཕྲིན་ལས་ཀྱི་ཏེ་ནེ་ཕྲིན་ལས་འོ་ད་ཐུགས་རྗེ་དང་ཕྲིན་ལས་པོ་ཏེ་ནེ་གཅིག་གཅིག་ཨིན་ན་ང་ཏང་འདྲེས་ཏེ་ཏེ་ནེ་ལྷ་མོ་སྒྲོལ་མ་ཞེས་པའི་ཏེ་ནེ་སྐུའི་དག་ས་ང་ཏང་ཕྱག་རྒྱ་འོ་ཟུག་པ་འདྲ་མི་འདྲ་ང་ཏང་ཤར་ཏེ་ནོག་མོལ་ལ་ནོག། དཔེར་ན་ང་ཏང་ལྟོས་མོལ་ཏེ་ནོག་ཧ་ལ་ལེ། ད་སྒྲོལ་མ་དཔེར་ན་ང་ཏང་མར་མེ་ཞུ་ནོག། ད་དཔེར་ན་མཆོད་མེ་ཞིག་གི་ཀ་ནེ་ང་ཏང་མཆོད་མེ་གཅིག་གི་ཀ་ནེ་མཆོད་མེ་ལྔ་དྲུག་ང་ཏང་ཕུལ་བ་ནང་བཞིན་ཅིག་ག་ཏེ་ནེ་དག་ས་སྒྲོལ་མ་གཅིག་ནེ་ཏེ་ནེ་སྒྲོལ་མ་21པོ་ཏེ་ཟུག་པ་སྤྲུལ་ཏེ་ཕེབས་ཏེ་མོལ་ལ་ནོག། ཡང་ཏེ་བ་ང་ཏང་ཡང་སྤྲུལ་ཞུ་བ་མེད་ད། ཡང་སྤྲུལ་དང་ཉིང་སྤྲུལ་ཟེར་ཏེ་ཧ་ལ་ལེ། ཡང་སྤྲུལ་དང་ཉིང་སྤྲུལ་གྱི་ཏེ་ནེ་ཡང་གཅིག་སྤྲུལ་ཡང་གཅིག་སྤྲུལ་ཉིང་སྤྲུལ་ཟེར་ན་ཁོ་རང་གཅིག་པའི་ཀ་ནེ་ཏེ་ནེ་ཡང་ན་ཡང་ཡང་ཡང་སྤྲུལ་ཏེ་སྤྲུལ་ཏེ་སྤྲུལ་ཏེ་ཏེ་ནེ་མ་མཐའ་མེད་པ་ཟེར་ནོག་ལེ། མ་ནེ་པ་བདེན་པའི་ད་མ་ནེ་ཁོ་རང་སེམས་ཅན་རེ་རེ་མདུན་ནེ་ཏེ་ནེ་སྒྲོལ་མ་རེ་རེ་ཡང་ཏེ་ཟུག་ག་ང་ཏང་གཟིགས་ཉན་ཅེས་ཡོད་ཀྱག་ཞུ་ཡ་ནོག། ཡང་ང་ཏང་གཅིག་ཨིན་ན་ང་ཏང་བསྡུས་བཏང་ན་ཏེ་ནེ་སྒྲོལ་མ་21པོ་ཏེ་ནེ་ང་ཏང་མང་པོ་གཅིག་གཅིག་ཨིན་ནའང་བསྡུ་ཉན་ཅེས་ཡོད་ཀྱག་མོལ་ལ་ནོག། ཡ་ད་ཡང་ང་ཏང་ཏེ་མང་པོ་ཅིག་ཡ་སྤྲུལ་ཨིན་བསམ་ན་སྒྲོལ་མ་གཅིག་གཅིག་ཡང་ནི་མང་པོ་སྤྲུལ་ཡ་ནི་ང་ཏི་ཅི་ལྟོས་ཞུ་ནོག་ལེ། ཏེ་ནེ་སྐུ་ལུས་གཅིག་ལ་བཀོད་པ་བརྒྱ་ཟེར་ཏེ། འོ་ལེ་ཏེ་ཟུག་ག་དེག་ཞིག་ཏེ་ནེ་གཅིག་གཅིག་ཨིན་ན་དྲི་བ་ཞིག་ཡོངས་ཀ་སྒྲོལ་མ་21པོ་ཏེ་ནེ་ཁོང་རང་སོ་སོ་བཞུགས་ཏེ་ནོག་གཅིག་གཅིག་ཨིན་ནོག་ད་འོ་ད་ཨི་ཀ་ནེ་ཐུགས་རྒྱུས་སྐྱོད་ཅེས་ནོག་ཁོང་ཅིག་གི་དྲི་བ་ཞིག་རག་པིན། འོ་ད་ཏེ་བོ་ཨིན་ནོག་ལེ། སྒྲོལ་མ་ཏེ་ནེ་གཅིག་གཅིག་གི་ཀ་ནེ་ཡང་སྤྲུལ་ཉིང་སྤྲུལ་ལི་ཀ་ནེ་ཡང་སྤྲུལ་ཧ་ལ་ལེ། ཡང་དང་ཡང་ཡང་དང་མང་པོ་སྤྲུལ་ལ་མཛད་དེ། འོ་ད་གང་ལ་གང་འདུལ་གྱི་སེམས་ཅན་ནི་འགྲོ་དོན་ལ་ཏེ་ཟུག་པ་མང་པོ་སྤྲུལ་ལ་ཉན་ཅེས་ཡོད་ཀྱག། ཡང་ཕྱོགས་གཅིག་ཏུ་ང་ཏང་བསྡུ་བ་མཛད་ན་སྒྲོལ་མ་གཅིག་གཅིག་གི་ནང་ཚང་ཉན་ཅེས་ཡོད་ཀྱག་ཞུས་ཏེ་ནོག་ད་ང་ཏང་ཧ་ལེ། འོ་ཏེ་བོའི་བཞག་སྟེ་དག་ས་ང་ཏང་སྒྲོལ་མ་21པོ་དཔེར་ན་གང་ལ་གང་འདུལ་གྱི་ང་ཏང་མི་འཇམ་པོ་འཇམ་པའི་གཟུགས་སུ་ཕེབས་ཏེ་མི་དྲག་པོ་དྲག་པོའི་གཟུགས་སུ་ཕེབས་ཏེ་ཏེ་ནེ་སུ་ཞི་བའང་མེན་དྲག་པོའང་མེན་མཁན་ལ་ཞི་མ་ཁྲོའི་གཟུགས་སུ་ཕེབས་ཏེ་འོ་ཟུག་ག་ཏེ་ནེ་རྣམ་པ་ཙོགས་པོ་འོ་ཟུག་ག་ལེ། ཞི་བ་དང་དྲག་པོ་དང་ཞི་མ་ཁྲོ་ཟེར་ཏེ་འོ་ཟུག་གསུམ་མི་ནང་ང་ཏེ་ནེ་སྐུ་གཟུགས་ཟེར་ན་ཏེ་ཟུག་ག་ཕེབས་ཏེ་ནོག་མོལ་ནོག། ཏེ་བོ་ང་ཏང་སེམས་ཅན་པོ་ཀ་ཟུག་ཞིག་ཡོད་ཏེ་བོའི་ཏེ་ནེ་རྒྱུད་དང་སེམས་ཅན་ནི་ཁོའི་ཁམས་དང་བསམ་པ་འདུལ་ཅེས་སི་ཕི་ཡ། འོ་ད་ཏེ་ནེ་འོ་ཏེ་ཞི་མ་ཁྲོ་དང་ཏེ་ནེ་ཞི་བ་དང་ཁྲོ་ཚང་མ་སྒྲོལ་མ་གཅིག་གཅིག་ཞི་བའི་ནང་འདུ་ཉན་ཅེས་ནོག། ཁྲོ་བའི་ནང་འདུ་ཉན་ཅེས་ནོག། ཞི་མ་ཁྲོ་གསུམ་ཀའི་ནང་ཞི་མ་ཁྲོ་ཟེར་ན་ཏེ་ནེ་ཞི་བའང་མེན་མཁན་ཁྲོའང་མེན་མཁན་ནི་རྣམ་འགྱུར་ཅིག་ཡོད་ཀྱག་ཧ་ལེ། ཙ་པིག་ཞིག་ཁྲོ་ཙོགས་ལྟ་ན་མཛད་མཁན་ཙ་པིག་ཞིག་ཞི་བ་ཙོགས་ལྟ་ན་མཛད་མཁན་ལ་ཞི་མ་ཁྲོ་མོལ་ཏེ་འོ་ཟུག་ཞིག་ཨིན་ནོག་ལེ། འོ་ཏེ་ཙོགས་ལ་ཏེ་ནེ་ཡོད་ཀྱག་ཞུ་ནོག། སོང་པ་སང་འོ་ཏེ་ཏེ་ནེ་ལྷ་མོ་རེ་རེའི་བསྟོད་པ་ཏེ་ནེ་ལྷ་མོ་རེ་རེའི་ཆེ་བའི་ཡོན་ཏན་ལ་ཏེ་ནེ་ང་ཏང་བསྔགས་བརྗོད་དང་ཏེ་ནེ་ཏེ་ཟུག་ག་ཅི་ག་ཡོད་ཅེས་ཏེ་ནེ་ཏེ་ཅི་ནོག་ཟེར་ན་ཏེ་ནེ་ལྷ་མོ་གཅིག་གི་ཏེ་ནེ་གསང་གསུམ་མི་ཕྲིན་ལས་ཏེ་ནེ་ཡོན་ཏན་ལྷ་མོ་ཚང་མའི་ནང་ཚང་སྟེ་ཡོད་མོལ་ལ་ནོག། སྐྱོད་ཚ་ལེ། དཔེར་ན་རྗེ་བཙུན་སྒྲོལ་མ་གཅིག་གཅིག་གི་ཏེ་ནེ་ང་ཏང་གསང་བ་གསུམ་གྱི་ཕྲིན་ལས་པོ་ཏེ་ནེ་དག་ས་ང་ཏང་ཕྲིན་ལས་དང་ཡོན་ཏན་པོ་འོ་ད་རྗེ་བཙུན་སྒྲོལ་མ་ཚང་མའི་ནང་ཚང་སྟེ་ཡོད་མོལ་ལ་ནོག། ཡ་ཏེ་མེན་ན་ང་ཏང་འོ་ཏེ་གསང་གསུམ་གྱི་ཕྲིན་ལས་སྒྲོལ་མ་ཚང་མའི་ཡང་ཕྱོགས་སུ་བསྡུས་ཏེ་ན་ལམ་ཏེ་ནེ་རྗེ་བཙུན་སྒྲོལ་མ་གཅིག་གཅིག་གི་ནང་དུ་ཚང་ནོག་མོལ་ཏེ་ནོག། ད་ཞུ་ཅེས་སི་དོན་དག་པོ་འོ་ད་འོ་ཏེ་ཚང་མ་ཆེ་བའི་ཡོན་ཏན་ཏེ་ནེ་ལྷ་མོ་གཅིག་གི་ནང་འདུ་ཉན་ཅེས་ནོག། ཏེ་ནེ་སྐུ་གསུང་ང་ཏང་ཕྲིན་ལས་དང་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་ཕྲིན་ལས་དང་ཏེ་ཡོན་ཏན་ཀུན་ཏེ་ནེ་ལྷ་མོ་མང་པོའི་ནང་ཏེ་ཡོད། ལྷ་མོ་ཚང་ཀའི་ནང་ཡོད་ཀྱག། ཡ་བསྡུས་ཏེ་ན་ལྷ་མོ་གཅིག་གི་ནང་ཚང་ཅེས་ཡོད་ཀྱག། གཅིག་ནང་གཅིག་ག་ང་ཏང་བསྡུ་ཉན་ཅེས་ནོག་མོལ་ལ་མཛད་དེ་ནོག། འོ་ཏེ་བོ་ང་ཏང་ཅང་དག་ས་ང་ཏང་ཅི་ཞུ་ཆོག་ད་སྒྲོལ་མ་21ཞུ་ཡ་ཅེ་ན་ད་སྒྲོལ་མ་རེ་རེ་ཁོ་རང་ང་ཏང་མི་སུ་རྒྱ་གར་པ་སུ་ལ་དྭགས་པ་སུ་བོད་པ་སུ་མ་ནེ་ཕྱི་རྒྱལ་པ་ཡི་ཙོགས་ཏེ་མ་ནོག་གསུངས་ཏེ་ནོག་ཧ་ལ་ལེ། ཏེ་ནེ་སྐུ་གཟུགས་ང་ཅག་ཐུགས་རྒྱུད་གཅིག་སྐུ་གཟུགས་གཅིག་ག་བཀོད་པ་བརྒྱ་བསྟན་ཏེ་ནོག་ཞུ་བ་ནོག། ད་ཏེ་ན་ཙོགས་ལ་ད་ཁོང་ནི་སྒྲོལ་མ་ཏེ་ནེ་མྱུར་མ་དཔལ་མོ་ཞུ་བ་ནོག་པ། དག་ས་ང་ཏང་དང་པོ་བོ་ཏེ་སྒྲོལ་མ་མྱུར་མ་དཔལ་མོའི་ཏེ་ནེ་སྐུ་མདོག་པོ་ཏེ་ནེ་དམར་མོ་ཡོད་ཀྱག་ཧ་ལ། དམར་མོ་ཀའོ་ཏེ་ནེ་མེ་ཕུང་ཀའོ་ཏེ་ནེ་པདྨའི་གདན་ལ་བཞུགས་ཏེ་ཏེ་ནེ་མེ་ཕུང་ད་མེ་སྐུ་གཟུགས་པོ་མེ་ཕུང་པོ་ནང་བཞིན་ཅིག་ཏེ་ནེ་པདྨའི་གདན་ལ་བཞུགས་ཏེ་ཏེ་ནེ་ཞལ་གཅིག་ཕྱག་བརྒྱད་ཡོད་ཀྱག་ཟེར་ནོག། ཏེ་ནེ་ཕྱག་དང་པོ་གཉིས་པོ་ཏེ་ནེ་སྒྲོག་པར་བཞེངས་པའི་རབ་ཏུ་འོ་སྒྲོག་པར་ཟེར་ན་ང་ཏང་སྒྲོག་ཤེས་ཨི་ཟོ་ང་ཏང་གསུང་བའི་དོན་དག་ནོག། སྒྲོག་པར་བཞེངས་པའི་རབ་ཏུ་དགའ་བའི་ཕྱག་རྒྱ་དང་ལྡན་པ། ཏེ་ནེ་དབུའི་ཁ་ཐོག་པའི་ཀ་རྡོ་རྗེ་དང་དྲིལ་བུ་གཉིས་བསྣམས་ཏེ་ཏེ་གཉིས་ཀའང་ཟླ་རྡོ་གཉིས་ལ་བསྣོལ་ཏེ་ཡོད་ཀྱག། ཏེ་འོག་མ་གཉིས་ལ་ཏེ་ནེ་མདའ་དང་གཞུ། ཏེ་ནེ་ཐུགས་ཀའི་ཀ་བསྣམས་ཏེ་ཡོད་ཀྱག། ཏེ་ནེ་གཡས་སི་གསུམ་པ་ནེ་འཁོར་ལོ་བསྣམས་ཏེ་ཡོད་ཀྱག། བཞི་པ་ནེ་ཏེ་ནེ་རལ་གྲི་བསྣམས་ཏེ་ཡོད་ཀྱག། ཤེས་རབ་ཀྱི་རལ་གྲི། གཡོན་པ་ནེ་ཏེ་ནེ་གཡོན་ནེ་ཏེ་ནེ་གཡོན་མའི་གསུམ་པ་ནེ་གཡོན་པའི་གསུམ་པ་ནེ་ཏེ་ནེ་དུང་ཞིག་བསྣམས་ཏེ་ཡོད་ཀྱག། སྙིང་ཁའི་ཀ་ནེ། ཏེ་ནེ་བཞི་པའི་ཀ་ནེ་ང་ཏང་ཏེ་ནེ་ཞགས་པ་བསྣམས་ཏེ་ཡོད་ཀྱག། ཞགས་པ་ཟེར་ན་ད་ང་ཏང་བཅིང་ཅེས་སི་ཏེ་ཐག་པ་ཙོགས་ཤིག་བསྣམས་ཏེ་ཡོད་ཀྱག། ཏེ་ནེ་ལ་སོ་ཞུ་ནོག་ཏེ་བོ་ཧ་ལ་ལེ། ཏེ་ནེ་རྒྱན་ཐམས་ཅད་ཀྱིས་བརྒྱན་ཏེ་ཏེ་ནེ་བདེན་པའི་ད་དབུ་རྒྱན་དང་སྙན་རྒྱན་དང་ཞབས་གདུབ་དང་ཕྱག་གདུབ་དང་ཏེ་ནེ་ད་ཏེ་བོ་ཞུ་ནོག་ག་ལ། ད་ཨི་བ་ཞི་བའི་ལོངས་སྤྱོད་རྫོགས་པའི་རྒྱན་ཆ། ཁ་ཅིག་དྲག་པོ་ཡིན་ལ་དྲག་པོའི་ལོངས་སྤྱོད་རྫོགས་པའི་རྒྱན་ཆ་ཞུས་ཏེ་ཏེ་ནེ་བདེན་པ་ཏེ་ནེ་དབུ་རྒྱན་ཏེ་ནེ་མགུལ་རྒྱན་ལ་ཏེ་ནེ་མགུལ་རྒྱན་དང་དོ་ཤལ་དང་སེ་མོ་དོ་དང་ཏེ་ནེ་རྣམ་ཤེས་པོ་དར་མཐིང་དཀར་གྱི་ཏེ་ནེ་པཉྩ་ལི་ཀའི་ཤམ་ཐབས་སྟོད་གཡོགས་དང་སྨད་གཡོགས་ཧ་ལ་ལེ། ཏེ་ནེ་ཏེ་ཙོགས་སི་རྒྱན་ཆ་མང་པོ་ཞིག་བསྣམས་ཏེ་ཡོད་ཀྱག། འོ་ད་ཏེ་ནེ་དག་ས་ང་ཏང་རྒྱན་ཆ་ཐམས་ཅད་པོ་ཏེ་ནེ་ཞི་བའི་ཉམས་ཅན་ནི་ན་ཡོད་ཀྱག། དག་ས་ང་ཏང་རབ་ཏུ་དཔའ་བའི་སྒྲོལ་མ་ཧ་ལ་ལེ། ཡང་ང་ཏང་སྒྲོལ་མ་མྱུར་མ་དཔལ་མོའང་ཞུ་ནོག། ཏེ་ནེ་དག་ས་ཁ་ཆེ་པཎྜི་ཏ་ཏེ་ནེ་ཉི་མ་སྦས་པ་ཀ་བ་ཏེ་ནེ་ང་ཏང་སུ་རྱ་གུཔྟའི་ལུགས་ལ་ཕྱག་འཚལ་རབ་ཏུ་དཔའ་བའི་སྒྲོལ་མ་ཧ་ལ་ལེ། ཏེ་ནེ་ཁྲོས་མེད་རྣམ་དག་ནམ་མཁའི་དཀྱིལ་ན། པདྨའི་གསེར་མདོག་གདན་ལ་བཞུགས་པ། སྐུ་མདོག་དམར་མོ་མེ་ཡི་འོད་ཅན་མོལ་ཏེ། ཏེ་ནེ་ཕྱག་འཚལ། ཏེ་ནེ་ང་ཏང་ཞལ་གཅིག་ཕྱག་བརྒྱད། ཏེ་ནེ་སྤྱན་ཀུན་ཙ་པིག་རྒྱས་ཏེ། ཙི་ལི་མེད་པ་ཙ་པིག་རིག་མཛད་དེ་ཧ་ལེ། ཏེ་ནེ་དགའ་བའི་ཕྱག་རྒྱ་དང་པོ་གཉིས། ཏེ་ནེ་དང་པོ་གཉིས་ནི་དགའ་བའི་ཕྱག་རྒྱ་ཞུ་ནོག་པ། ད་ཐར་པའི་ཕྱག་རྒྱ་ཟེར་ཙོགས་ལ་དང་པོ་གཉིས་ཧ་ལ། ཅི་བསྣམས་ཏེ་ཡོད་ཀྱག་ཟེར་ན་རྡོ་རྗེ་དང་དྲིལ་བུ་སྤྱི་བོའི་ཀ་མགོའི་ཀ་བསྣོལ་ལ་མཛད་དེ་ཡོད་ཀྱག། ཏེ་ནེ་གཅིག་དང་གཅིག་ད་ལོ་གཉིས་ལ་ཏེ་ང་ཏང་ཀྲོས་ཞུ་ཅེས་མེད་ན། ཏེ་ནེ་གཡས་འོག་མ་མདའ་གཞུ་ཐུགས་ཀར་འཛིན་ཏེ་ཡོད་ཀྱག། གཡོག་ནེ་ཏེ་ནེ་མདའ་དང་གཞུ་ཐུགས་ཀར་མ་ནེ་སྙིང་གི་དཀྱིལ་ལ་འཛིན་ཏེ་ཡོད་ཀྱག། ཕྱག་འཚལ་གསུམ་པ་འཁོར་ལོ་བསྣམས་ཏེ་ཡོད་ཀྱག། གསུམ་པའི་ཀ་འཁོར་ལོ་བསྣམས་ཏེ་ཡོད་ཀྱག། བཞི་པ་ཏེ་ནེ་ང་ཏང་ཤེས་རབ་ཀྱི་རལ་གྲི་བསྣམས་ཏེ་ཡོད་ཀྱག། གཡོན་ནེ་གསུམ་པའི་ཐུགས་ཀ་ནེ་ཏེ་ནེ་སྙིང་གའི་ཀ་ནེ་ཐུགས་ཀའི་ཀ་ནེ་ཏེ་ནེ་དུང་ཅིག་བསྣམས་ཏེ་ཡོད་ཀྱག། བཞི་པ་ཏེ་ནེ་ཞགས་པ། ཏེ་ནེ་ཞགས་པ་ཞུ་ན་དག་ས་ང་ཏང་ངེ་ཞུ་ཙོགས་ལ་ཨི་ཟུག་ག་ཅིང་ཡང་མཛད་ཅེས་སི་ཏེ་ཐག་པ་ཙོགས་ཤིག་བསྣམས་ཏེ་ཡོད་ཀྱག། འོ་ད་ཨི་བོ་ཏེ་ནེ་པཎ་ཆེན་ཉི་མ་སྦས་པའི་གསུང་ནང་བཞིན་ཡོད་ཀྱག། འོ་ཨི་བསྟོད་པ་བོ་ཏེ་ནེ་དག་ས་ང་ཏང་སྒྲོལ་མ་21་ཡང་ནེ་ཏེ་ནེ་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ། ཕྱག་འཚལ་སྒྲོལ་མ་མྱུར་མ་དཔལ་མོ། སྤྱན་ནི་སྐད་ཅིག་གློག་དང་འདྲ་མ། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི། གེ་སར་མཆེ་བའི་ལ་ནི་འབྱུང་མ་ཞུ་ཀ་ནེ་ད་ཅི་གའོ། འོ་ཨི་བོ་ནོག་ཧ་ལེ། ད་ཨི་ཙམ་ཞིག་མན་མན། ཏེ་ནེ་ཨི་ཀ་ངས་སྐུ་པར་བང་ཞིག་སྐུ་པར་དང་པོ་ཞིག་ནི་སྐུར་དང་ཉེ་ཞ་ཐུགས་ཕན་སེམས་ཁྲལ་གསོ་བའི་རེ་བ་ཡིན། ཇུ་ལེ།